ມາສົ່ງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເສັງນີ້ຄະ. ມື້ນີ້ກໍແມ່ນຍາໃນວັນທີ 27 ເດືອນ 9 2025 ນີ້ຫາເນາະ ຕອນຕາໃນລາຍການຂ່າວຄາດຕອນນີ້ໄດ້ກໍ ຕິດຕາມຂ່າວງາວລອງເມືອງເລື່ອງຂອງສິກມານນີ້ຄະ. ສິກມານໄດ້ຢື້ສັງຄາເຈົ້າ ແລະ ດັ່ງພໍ່ແມ່ລູກອ່ອນສາມເກາະນີ້ຫາເນາະ ກັ້ນຈັນປາລູກອ່ອນຍິງອາສັກ 16 ຄົນ ກໍໜຶ່ງສຽວກໍຢື້ຕາຍທັງໝົດນີ້ຄະ. ດຽວຕັ້ງຂ່າວງາວລອງເມືອງເລື່ອງສິກມານໃນສຽວກໍມາຝາກຕອນປັນພີ່ນ້ອງເຂົາກວ່ານີ້ຫາເນາະ. ສິກມານໄດ້ຢື້ສັງຄາເຈົ້າຕົນໜຶ່ງ ແລະ ດັ່ງແມ່ລູກສາມເກາະ ທີ່ປາງເຊົາກົ້ນປາຍເພສິກ ທີ່ຮິມບ້ານນາຍຄັນ ຈີ່ເວັງຈອກເມ ຈຶ່ງໃຕ້ປະທອງນັ້ນນີ້ຄະ. ກ່ຽວກັບເລື່ອງນີ້ນີ້ຄະເນາະ ເປັນກວ່າໃນວັນທີ 24 ເດືອນ 9 2025 ຂະຍາມກາງວັນ 11 ໂມງ ສິກມານສອງເກາະເຂົ້າບ້ານນາຍຄັນ ຢື້ຂ້າແຫມກົ້ນປາຍເພສິກເຈື່ອນນັ້ນ ໃນສາມເກາະແມ່ລູກນັ້ນ ຊ້ຳລູກອ່ອນຍິງອາຍຸ 16 ຂົວບນັ້ນ ຍາກັ້ນຈັນດູລາຍໄວ້ວ່ານີ້ຄະ. ກ່ອນເປັນປະໂລອ່ອນຍິງອັນນຳຍາຂ້າແຫມຕາຍນັ້ນ ລາຍກວາຍດັ່ງສື່ຂ່າວໂພດໄວ້ເຮົາເຂົາວ່າ ເມື່ອເຮົາຂ້າກວ່າຫັນໄດ້ກໍ ແມ່ເຂົາໄດ້ກໍຍາຢື້ໃສ່ຕີອົກໂຫໃຈນັ້ນລີລີຄະ ຕາຍໄວ້ຢູ່ທີ່ໜ້າຊຸມນັ້ນຄະ. ໜ້າຊຸມນັ້ນຊ້ຳມີໂຕຕາຍລູກຍິງຄະ ປ່ອຍປ່ວຍໄວ້ເຫັນແລະ ມີຮອຍໝາກກອງເຂົ້າໄວ້ທີ່ໜ້າຜາກມັນນີ້ຄະ. ລູກຊາຍຂ້າໄດ້ກໍຍາຢື້ຕີປ້ຽມຕີໂຫໜໍມັນວ່ານີ້ຄະ. ທີ່ໂຕຕາຍລູກອ່ອນຍິງນັ້ນ ເອົາຜ້າຕົງຫົ່ມໄວ້ປອດໃຕ້ມັນເສຍແລະ ເອົາຜ້າເຄ້ນໂຫຫົ່ມໄວ້ປອດຕາງເໜືອ. ຮິມໂຕຕາຍລູກອ່ອນນັ້ນຊ້ຳມີເສື້ອໂຄສິກມານຖອດໄວ້ ໃນກໍເປັນພໍ່ລູກອ່ອນກໍລັດນີ້ຄະ. ສາມເກາະແມ່ລູກອັນຖືກຢື້ຕາຍນັ້ນໄດ້ກໍເປັນປ້າແລງອາຍຸ 48 ປີ ຊາຍຕານໝອງ 12 ປີ ແລະ ນາງເຕັງອາຍຸ 16 ປີນີ້ຄະ. ຄົນໃນມຸງຫໍເຮືອນຜູ້ຖືກຢື້ຕາຍນັ້ນ ລາດກວາຍດັ່ງສື່ຂ່າວໂພດໄວ້ເຮົາເຂົາວ່າ ສິກມານລຸກໃນວານເສຍແລະ ກວ່າຕີເຖງ ຊຸມປາຍເພສິກນັ້ນເສຍແລະ ລາດວ່າ ບໍ່ອຳປາຍເຕຢື້ຕາຍ ເຂົາແມ່ລູກກໍຕັ້ງຕຶກຕີອ່າງແຮນໂຄເສຍແລະ ອອກມາໜ້າຊຸມ ມາຕາຍໜ້າຊຸມ. ຄົນອັນປາຍເພສິກຈອມກັນສາມເກາະໄດ້ກໍຕັ້ງຕັນປາຍກວ່າປົນວ່ານີ້ຄະ. ວັນນັ້ນຂະຍາມກາງໃນສັງຄາເຈົ້າຕົນໜຶ່ງ ອັນປາຍເພສິກມາສອນໄວ້ທີ່ຊຸມຈອມກົ້ນວານ ຮິມຊຸມຂ້າແມ່ລູກນັ້ນ ຍາຢື້ກໍຍາສິກມານມາຢື້ຕາຍນີ້ຄະ. ມັນເຈົ້າເປັນເຈົ້າທຳມະອາກາ ອາຍຸ 40 ປີ. ພອງສິກມານເຂົ້າມານັ້ນ ມັນເຈົ້າລຸກໃນຊຸມນັ້ນເສຍແລະ ເຂົ້າກວ່າໃນສວນເຂົາກັບ ສິກມານກໍລ້ຳຈ້ອມຫຼັງມັນເຈົ້າເສຍແລະ ຢື້ຕາຍທີ່ໃນສວນນັ້ນ ເຮັດໃຫ້ຄົນປາຍເພສິກໃນຊຸມນັ້ນອ່ອນກັນຕົກໃຈນີ້ຄະ. ນາງຍິງຄົນເມືອງໃນພື້ນທີ່ກໍໜຶ່ງ ລາດກວາຍດັ່ງສື່ຂ່າວໂພດໄວ້ເຮົາເຂົາວ່າ ເຈົ້າຈ້າງຕັ້ງຄົນປາຍເພສິກກຳພອງປາຍຢູ່ໄວ້ໃນສວນ ເຈົ້າຈ້າງປ້ານັ້ນອຳຢູ່ລີແລະ ອຳຈ້າງປາຍໄກ ໄລ່ມາສອນຢູ່ຈອມວານທີ່ຊຸມນັ້ນ. ພອງສິກມານມາວັນນັ້ນ ເຈົ້າເຮົາກໍເຂົ້າກວ່າໃນສວນເຂົາກັບ ຮິມຊຸມນັ້ນແລະ ສິກມານຊ້ຳເຂົ້າກວ່າຈອມມັນເຈົ້າ. ພອງສິກມານອອກສວນມາຄືນນັ້ນ ລາກມາໂຕຕາຍເຈົ້າຈ້າງນັ້ນປ້າວ່ານີ້ຄະ. ໃນວັນທີ 25 ເດືອນ 9 2025 ນີ້ຄະເນາະ ຂະຍາມກາງໃນ ຢູ່ທີ່ຄົນເມືອງໃນພື້ນທີ່ໃນວານເສຍແລະ ອ່ອນກັນສ້າງກ່ຽວກັບໂຕຕາຍເຈົ້າຈ້າງອັນໄດ້ລຸລ່ອນກວ່າ ແລະ ແມ່ລູກສາມເກາະນັ້ນນີ້ຄະ. ກ່ຽວກັບເລື່ອງສິກມານຢື້ຕາຍເຈົ້າຈ້າງຕົນໜຶ່ງ ແລະ ແມ່ລູກສາມເກາະນັ້ນ ຈຸມ TSU ຕຸກຍ້ອນເຖິງກູເມືອງເມືອງ ແລະ ຈຸມສາວເຊິ່ງລົມຟ້າວ່າ ຢ່າໄປຮ່ວມມືກັນທັງສິກມານ ໃຫ້ເອົາເລື່ອງສິກມານອັນປົນແປນ ເປິງຕື້ກຳສື່ເສຍແລະ ຂ້າແຫມຄົນເມືອງອັນມີຕາງຜິດສັງເຊິ່ງນີ້ຄະ. ວານນາຍຄາໃນນີ້ຄະເນາະ ທີ່ອັນກົ້ນວານປາຍເພສິກກວ່າສອນຢູ່ໄວ້ໃນ ຢ້ານໄກກັນທາງເວັງຈອກເມໝອກ 10 ຫຼັກນີ້ຄະ. ຍາມດຽວໃນກົ້ນວານນາຍຄານປາຍຢູ່ໄວ້ທີ່ໃນເຖື່ອນໃນລອຍ ໂຫຄົນ 500 ປາຍ ໂລດັງຊອຍແຖມ ເຂົ້ານ້ຳຕາງກິນໄວ້ຫາວແຮງ ກົ້ນວານກໍປາຍເຫຼືອໄດ້ປາຍເພສິກ ຊ້ຳອຳມີລອງໂຮມລົມເສຍອິດ ແລະ ຮູ້ຈ້ອມໜັງແນ່ນີ້ຄະ. ໃນວັນທີ 25 ເດືອນ 9 2025 ນີ້ຄະເນາະ ສິກມານຕັ້ງສິກຕາອ່າງ TNLA ເປັນປາງຕຶກກັນຫາວແຮງ ຕັ້ງວານສະຄານສາ ຝ່າຍສິກມານໄດ້ໃຊ້ເຮືອບິນຕຶກປ່ອຍໝາກໃສ່ໃນເອີງສະຄານສາແທງອຳຍອມ 30 ລູກ ເຕີຍາເຮືອນເຢຄົນເມືອງລູກກວາຍຈ້ອມວ່ານີ້ຄະ. ອັນນີ້ກໍເປັນຂ່າວງາວລອງເມືອງເລື່ອງຂອງສິກມານແນ່ເນາະ ກັ້ນຈັນດູລາຍລູກອ່ອນ ຍອມກາແຫມຕາຍປ້າແມ່ລູກອ່ອນ ແລ້ວກໍແຫມຕາຍນ້ອງຂອງຜູ້ຍິງນັ້ນນີ້ຄະເນາະ ແລ້ວກໍແຫມຕາຍປ້າໝູນເຈົ້າແທງນີ້ຄະ ໄດ້ວ່າເມືອງເລື່ອງທີ່ເຕະນີ້ເນາະ. ສືບສຽນແນວຂ່າວຂຶ້ນມາຖອມເຕີຍຂ່າວງາວກ່ຽວກັບເລື່ອງສິກເກົາກ້າງປັ່ນຕາມຕາຍຄົນມີຕາງຜິດຕໍ່ໜ້າຄົນເມືອງທີ່ເວັງແສນວີນີ້ຄະ. ເມື່ອໃນວັນທີ 26 ເດືອນ 9 2025 ຍາມກາງໃນ 7 ໂມງ ສິກເກົາກ້າງເອົາຄົນເຊື້ອອັນເຂົາຕີຍອບທັດທອງໄວ້ວ່າມີຕາງຜິດໃຫຍ່ໃນເຊື້ອນັ້ນເສຍແລະ ອອກມາປັ່ນລຽບເນຄົນເມືອງເວັງແສນວີແລ້ວ ປັ່ນຕົດຕາມຂ້າແຫມຕາຍຕໍ່ໜ້າຄົນເມືອງນີ້ຄະ. ຄົນມີທາງຜິດອັນເຂົາເອົາອອກມາປັນລຽບວຽງນັ້ນ ເຕມີເຈັດເກາະ ເປັນຄົນມີທາງຜິດເໝືອນໜັງກັ້ນຈັນຫຼູຫຼາຍນາງຍິງ ແລະ ຜູ້ລັກຈັກຂຸດຕັ້ງ ຄົນເຈື່ອນຫຼອກແລ່ນກິນເງິນເພິ່ນເຈື່ອນແນ. ປືນເຜົາໃນປືນໂຕໂຫຍ່ອຍທັງເສັງເສແລ ແຕບຕັດປັນໂຕດຕາມຕາຍຕາສອງເກາະ ໂຕດຕາມຄອກຫ້າເກາະ ແລະ ຮູ້ຈຳໜັງແນ. ຄົນເຈື່ອນເຍືອຊຶກເກົາກ້າງປັນໂຕດຕາມຕາຍ ແລະ ຕາມຄອກເຈັດເກາະນັ້ນ ເປັນຊາວເຄີມ່ານສາມເກາະ, ຊຶກເກົາກ້າງໜຶ່ງເກາະ ແລະ ຄົນເມືອງແທ່ງສາມເກາະ, ຄົນເມືອງໃນພື້ນທີ່ວຽງຊຽນຫວີ ສືບລາດໃນໜັງແນ. ປົນມາໝອກສອງສາມວັນໃນ ໄດ້ຍິນວ່າຊຶກເກົາກ້າງເຂົາເຕປັນໂຕດຕາມຄົນມີທາງຜິດ ເຕຢື້ຕາຍເນຕໍ່ໜ້າຄົນເມືອງເຮົາ. ເຮົາຖາງເຂົາເຕອຳເຮັດເຕ ກໍວ່າເມື່ອປົນມາ ໃນກາງເດືອນໃນກໍເຂົາເອົາເຊືອກມັດຄົນຊາຍສອງເກາະເຮ ກວ່າຢື້ຕາຍແປດ ອ່ອງທີ່ອຳມີຄົນຢູ່. ປອກໃນໄດ້ກໍເຂົາເຮັດປ້ອຍລຽບວຽງເຕໆ ວ່າໆ ຄ້ານຄົນເມືອງກວ່າເຈັດປອກ ໜຶ່ງເຮືອນໜຶ່ງເກາະ ຫາກວ່າດ້ວຍໃນຄະວ່າ. ຄົນເຈື່ອອັນເຂົາເອົາມາປັນຕາມປອກກຳໃນ ບາງເທື່ອກໍຍາຕາມຕາຍ ກຳພອງກໍຍາຕາມຄອກໃນຄະ. ແລະຮູ້ວ່າກ່ອນທີ່ເອົາຄົນຊາຍສອງເກາະກວ່າຢື້ຕາຍນັ້ນ ຊຶກເກົາກ້າງຮ້ອງເອົາຄົນເຈື່ອນມີທາງຜິດຕາເຈັດເກາະ ຕ່າງຂຶ້ນກາເສແລ ປັນຮອນລຽບຈອດໂຕວຽງອ່ອນຕັ້ງກ່ອນໃນຄະ. ວາຍຫຼັງນັ້ນຈັ່ງຮ້ອງເອົາຄົນເຈື່ອນຍາຕາມຕາຍ ກວ່າຢື້ຕາຍແປດ ທີ່ລອຍຊາຍທີໜຶ່ງ ໃນເອີງເມືອງຫຼີ ທີ່ຮິມແດນແຄນວຽງຊຽນຫວີ ແລະ ລາຊຽວນັ້ນໃນຄະ. ນາງຍິງອາຍຸ 30 ປີປາຍ ກ້ອນຢູ່ໄວ້ທີ່ໃນວຽງຊຽນຫວີ ລາດແນວ່າ ຄົນກ້ອນຍາປັນຕາມຕາຍກ້ອນໜຶ່ງໃນເປັນຊາວເຄືອແຂກເກົາກ້າງ ມັນເປັນຊຶກ ທາງຜິດມັນໄດ້ກໍກວ່າກັ້ນຈັນໝໍສັນ ຫຼີກແຂກແຮມໝໍສອນນັ້ນຕາຍນັ້ນຂະໜາດ. ກຳໃນຄົນກ້ອນເຮັດຜິດນັ້ນຍາຕາມຕາຍເຍາະວ່າໃນຄະ. ແລະຮູ້ວ່າຄົນເຈື່ອໄປຍາຕາມຕາຍເສແລ ຍາຕາມຄອກກ້ວຍນັ້ນ ອີງໃນທາງຜິດໜັກ ທາງຜິດເມົານັ້ນເສແລ ໜຶ່ງກ້ອນລະຍາຕາມຄອກຂັງ 12 ປີຕໍ່ເຖິງ 15 ປີ ແລະ ເງິນແຂກ 600 ຢວນຕໍ່ເຖິງ 10,000 ຢວນວ່າໃນຄະ. ໂອເຄ ນັ້ນກໍເປັນລອງຕົງໜຶ່ງທາງຝ່າຍຊຶກເກົາກ້າງໃນຄະເນາະ ຢື້ຕາຍຄົນ ປັນຕາມຕາຍຄົນມີທາງຜິດນະ ທາງຜິດໃຫຍ່ໄດ້ກໍເປັນການກັ້ນຈັນດຸຫຼາຍ ແລ້ວກໍແຮມຕາຍໝໍສອນດີເຄນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວ ຂ່າວລືດັງທີ່ເມືອງໄທນະຄະເນາະ. ທາງຝ່າຍປະລິກໄທ ລຳຕີຫຍອບຊາຍ ແລະ ນາງຍິງ ອັນໂຮມກາມາກັນໃນລົດກາອັນຕຶກແລ່ນຢູ່ກາງວຽງພູເກັດນະຄະ. ເມື່ອມີຄລິບໃນປືນເຜກວ່າໃນໂຊຊຽວມີເດຍໃນ ກໍມີຄົນກົດໄລກົດແຊທັງນຳ ແລ້ວກໍອ່ອນກັນມາເຊຊອມ ລາຍສ້າງ ອັນນັ້ນໄດ້ເປັນຄົນນອກເມືອງ ເປັນຊາວເຄືຣັດເຊຍນະຄະເນາະ. ຈ້າງຜູ້ຍິງຄົນໄທກໍໄດ້ມີກາມາກັນເນີກາ ຂີ່ກາກວ່າຈອມກາງວຽງນັ້ນນະຄະ. ປະລິກໄທ ລືບລຳຕີຫຍອບໄລ່ຊາວໜຸ່ມຄົນຣັດເຊຍ ແລະ ນາງຍິງໄທ ອັນຖ່າຍຄລິບວິດີໂອໂຮມກາມາກັນໃນລົດກາອັນຕຶກແລ່ນຢູ່ກາງວຽງພູເກັດເມືອງໄທນະຄະ. ຄລິບຊາຍຍິງໂຮມກາມາກັນເນີກາ ແລະ ລຽບກາງວຽງພູເກັດນັ້ນ ແຜ່ເນີສື່ແໜງສານອອນລາຍ ໃນວັນທີ 24 ເດືອນທັນວາ 2025 ເຂົ້າຍາມກາງຄືນນັ້ນນະຄະ. ເຖິງມາໃນວັນທີ 25 ເດືອນທັນວາ 2025 ປະລິກໄທ ລືບລຳແອວຫາໂຕຂາວສອງເກາະ ກວ່າທີ່ໄລ່ຜູ້ຊາຍກໍນັ້ນທີ່ໂຂງເຮືອບິນສຸວັນນະພູມ ເມືອງກຸງເທບນະຄະ. ມັນຊາຍເປັນຄົນເມືອງຣັດເຊຍ ອາຍຸ 23 ປີ ຊື່ຮ້ອງວ່າ ກຽດນະຄະ. ວາຍນັ້ນຄືນສືບລຳຫາໂຕນາງຍິງອັນເປັນຄູ່ມັນຊາຍໃນລົດນັ້ນ ກວ່າທົບຫັນຕີຫຍອບໄລ່ມັນນາງທີ່ພູເກັດຄືນ ແລະ ຮູ້ວ່າມັນນາງເປັນຄົນເມືອງໄທ ອາຍຸ 42 ປີເຍາະນະຄະ. ຄົນຊາຍຣັດເຊຍໃນຍອມຮັບວ່າຄົນໃນລົດນັ້ນເປັນມັນຊາຍແທ້ໆ ກ້ວຍກາອຳໄລໂຮມກາມາກັນແທ້ໆ ສ້າງຄອນເທັນຕາຕ່າງຄລິບໃນອິນສະຕາແກຣມມັນຊາຍ ອັນມີຄົນຕິດຕາມແສນປາຍນັ້ນກ້ວຍ ມັນຊາຍຍາມເຮັດຄລິບຈັ່ງໃດເສແລ ຕ່າງກວ່າສອງປອກເຍາະວ່າໃນຄະ. ນາງຍິງໄທນັ້ນກໍລາດກ່າວໄດ້ດັ່ງປະລິກວ່າ ມັນນາງໄດ້ຮັບຄ່າຈ້າງ 100 ບາດນະຄະເນາະ ແລະວ່າອີກເດ ຕາຖ່າຍຄລິບວິດີໂອຈອມຊາຍຣັດເຊຍນັ້ນຢູ່ນະຄະ. ຍາມດຽວປະລິກໄທກຸມຂັງໂຕຂາວໄວ້ເສແລ ເຕເອົາທາງຜິດຊາຍຣັດເຊຍນັ້ນ ໂດຍໝາຍມີເຮັດສ້າງລອງຮ່າງຮ້າຍຕາໃນພື້ນທີ່ກາງປາງຄົນຕັ້ງນຳ ແລະ ທາງຜິດປັກເປິງຄອມພິວເຕີໃນເສແລ ເຕໃຫ້ລົມຕາຕັດສິນປັນໂຕດຕາມ ວາຍຫຼັງໄດ້ຮັບໂຕດຕາມແລ້ວ ເຕລືບອອກເມືອງໄທ ເຕອຳປັນເຂົ້າເມືອງໄທຄືນຕັ້ງໂຈຕັ້ງຊາດແນ່ເນາະ. ນາງຍິງໄທນັ້ນກໍເຕໄດ້ຮັບໂຕດຕາມທາງຜິດໂດຍປັກເປິງ ເຮັດສ້າງລອງຮ່າງຮ້າຍຕາໃນພື້ນທີ່ກາງປາງຄົນຕັ້ງນຳ ລົມຕາແຕບຕັດປັນໂຕດຕາມກວ່າໃນເຂົາ. ວຽງຫຼວງພູເກັດໃນເປັນວຽງໃຫຍ່ອັນຕິດຈັບຜັງປາງຫຼາຍ ວຽງກຶນທີ່ມີຄົນນອກເມືອງມາແອວຢ້ຽມທີ່ໃນຕັ້ງນຳຕັ້ງຫຼາຍນະຄະ ແລະວ່າທີ່ໃນໃນເປັນທີ່ຢູ່ຄົນນອກເມືອງກໍວ່າໄດ້ນະເນາະ. ເອົາຄະ ກຳດຶງສຸດໃນກໍຍິນຊົມນັບຢອມກຸມບຸນເຖິງພີ່ນ້ອງຜູ້ກຳແຖມປັນແນວກໍຕັ້ງສຽງຢູ່ເຂົາ ຍິນຊົມນັບຢອມຢ່ານຳເສ ຂ່າວໃຈກໍລະຍະມາສົ່ງຄະ.